ଦୋଷ ନଥାଇ ମଣିଷ ହୁଏ ଏଠି ଦୋଷୀ, ଓଠ ପିଏ ଆଖି ଲୁହ, ପାରେ ନାହିଁ ହସି। ଦୋଷ ନଥାଇ ମଣିଷ। ଆଜି ଆମେ ମଞ୍ଚସ୍ଥ କରୁଛୁ ଇଟା କଲମପୁର ପାଖର ଗୋଡ଼ିଛେଣ୍ଡିଆନେ। ତ ଆସନ୍ ଦେଖମା ଆମର କିବୋର୍ଡ ମାଷ୍ଟର। ହାଏ, ନମସ୍କାର। ହାଏ, ନମସ୍ତେ। ଭଲ ଅଛ କେଁ? ବହୁତ ବଢ଼ିଆ, ତମେ? ଭଲ ନା। ଆଉ ଇଟା ଆଜି ଆମେ ମଞ୍ଚସ୍ଥ କରୁଛୁ, ଇ ଗାଁ ନାଁ ଟିକେ କହିଦିଅ। ଗୌଡ଼ଛେଣ୍ଡିଆ। କଲମପୁର ପାଖର ଗୌଡ଼ଛେଣ୍ଡିଆରେ। ଗୌଡ଼ଛେଣ୍ଡିଆ। ତ ବହୁତ ଖୁସି ଲାଗୁଛେ, ତମକୁ କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ, ଏନ୍ତା ବି କଣ୍ଟିନ୍ୟୁ ରନିଂ ପ୍ରୋଗ୍ରାମ ଚାଲିଛେ, ଭଲ ଲାଗୁଛେ। ଆଜି ଲାଷ୍ଟ ଅଛେ, କାଲକେ ଘରକେ ଯିମୁ। କାଲକେ ଘରକେ। ତାପରେ 10 ତାରିଖ ଅଛେ ଜମାଦାର ପଡ଼ା। ହଏ, ଚନ୍ଦାହାଣ୍ଡି ଜମାଦାର ପଡ଼ା ଅଛେ ଆମର, 10 ତାରିଖ ଅଛେ, ସବୁ ଆମର ଦର୍ଶକ ବନ୍ଧୁ ଦେଖି ଆଇବେ। ଦେଖି ଆସବ ସବୁ ଲୋକ। ସବୁ ଲୋକ ଦେଖି ଆଇବେ, ଆର୍ ଆମର ନାଟକେ ଭଲସେ ସପୋର୍ଟ କରନ୍, ନୂଆ ନାଟ ହେ, ଲାଇକ୍ କରବେ। ହ୍ୟାଲୋ ଦର୍ଶକ ବନ୍ଧୁ, ତ ଆସନ୍ ଜାଣମା ଆମର ଯେ କି ଖଳନାୟକ ଭୂମିକାରେ ଅଭିନୟ କରସନ୍, ଆମର ନାଟକର ଖଳନାୟକ। ତ ତାଙ୍କର ବିଷୟ ନେଇ ଜାଣମା, ତାଙ୍କର ନାଁ ଗାଁ ଠିକଣା ଟିକେ ଜାଣମା। ଆଜ୍ଞା ନମସ୍କାର। ନମସ୍କାର। ଆପଣଙ୍କର ପରିଚୟ ଟିକେ ଆମର ଦର୍ଶକମାନକେ ଦେଲେ ବହୁତ ଖୁସି ଲାଗତା। ହେନ୍ତା କେଁ? ଠିକ୍ ଅଛେ। ମୋର୍ ଘର୍ ହେଲା ବେହେରନସିଲ୍, ଉଛଲା ଜିପି, ଥାନା ଜୟପାଟଣା, ଡିଷ୍ଟ୍ରିକ୍ଟ କଳାହାଣ୍ଡି। ଆପଣ ଇ ଯେନ୍ ଅଭିନୟଟା କରୁଛନ୍ ଆଜ୍ଞା, ଆପଣକେ ଇଟା କେତେ ବର୍ଷ ହେଲା କରୁଛନ୍? ମାନେ ଇ ତାଲପଦରେ ଏ ଗଲା ଶୀତଳ ଷଷ୍ଠୀରୁ ଆମେ ପୁରାଣଟାକେ ଆରମ୍ଭ କରିଛୁଁ। ଆଜ୍ଞା। ଅଧିକ ଦିନ ନି ହେବାର୍। ଆଜ୍ଞା। ହେଇ। ଆପଣ ଯେନ୍ ନାଟ୍ୟ ଜଗତକେ ଆସଲେ, ହଁ। ଫାର୍ଷ୍ଟ କେନ୍ ନାଟକରେ ଇଟା ଅଭିନୟ କରଲେ ଆଜ୍ଞା? ପ୍ରଥମ ହେଲା ମୁଁ ଅଭିନୟ କରିଛେଁ ନାଟ୍ୟ ଜଗତରେ ମୋ ନିଜ ଗାଁରେ। ଆଜ୍ଞା। ହଇ। ମାନେ ବେହେରନସିଲ୍? ବେହେରନସିଲ୍‌ରେ। ଯେ ଇଟା କେତେ ବର୍ଷ ହେଲା ଆଜ୍ଞା? କେତେ ବର୍ଷ ତଳର କଥା ଇଟା? ଇଟା ମୋର୍ ହେଇଗଲା, ସେତେବେଲେ ମୋର 16 ନା 17 ବର୍ଷ ଖଣ୍ଡେ ହେଇଥିଲା ସେ ସମୟରେ। ଆଜ୍ଞା। ହଁ। ଆଉ ଆର୍ କେନ୍ କେନ୍ ଆଜ୍ଞା କରିଛନ୍? ହଁ, ତାପରେ ମୁଇଁ ନାଟ୍ୟ ଜଗତକେ ବାହାରଲି ପ୍ରଥମରେ ପିପଲଗୁଡ଼ାରେ। ମହାଭାରତରେ ଭୀମ ରୋଲ୍ କରୁଥିଲି। ତାପରେ କାଳ୍ପନିକରେ ସେନାପତି ରୋଲ୍ କଲି। ମୋର ପ୍ରଥମ ସେନାପତି ଅଭିନୟ ହେଲା କମଲ ଲୋଚନ ପୋଡ଼, ତାଙ୍କରି ଲେଖା। ସେ ପୁରାଣଟା ଚାଲିଥିଲା ଆମର ଜଲତାମୁଡ଼ା ଗାଁରେ। ଆଉ ଆପଣ ଯେନ୍ କେନ୍ଦୁ ବର୍ଷରେ, ସରି, ହଁ, କେନ୍ଦୁବନ୍ଧରେ କଲେ? ହଁ, କେନ୍ଦୁବନ୍ଧରେ 2 ବର୍ଷ ଖଣ୍ଡେ ଥିଲି। ହଁ। କେନ୍ଦୁବନ୍ଧର ଯେନ୍ କରୁଥିଲେ, ହଁ। ସେନାପତି ଯେନ୍ ସେ ଗୀତ ଗୋଟେ ସୁନ୍ଦରଟା ଦର୍ଶକମାନେ ଜଣାଇଥିଲେ, ବହୁତ ଖୁସି ଲାଗତା। ହେନ୍ତା କେଁ? ଆସନ୍ତୁ, ଆସନ୍ତୁ। ହଁ, ଠିକ୍ ଅଛେ। ହେଲେ କେନ୍ଦୁବନ୍ଧର ଗୀତ ପଦେ ନେଇ ଯାଇକରି ଆମେ ଗୋଟେ କାମ କର୍ମା। ଆଜ୍ଞା। ତାଲପଦର ନାଟରେ ଏଇ ନୂଆ ନାଟକ, ସେ ନାଟର ଗୀତ ଟିକେ ଗାଇଦେଲେ ହେବା କି ନି କି? ସେଟା ବି କୁଆର ଏନ୍ତା। ହଁ, ହଁ। ଅନ୍ଧାର ରାତିରେ ଶ୍ମଶାନ ଘାଟରେ, ଅନ୍ଧାର ରାତିରେ ଶ୍ମଶାନ ଘାଟରେ ଭୂତ ପ୍ରେତ ହୁଏ ଥରହର, ନାମ ମୋ କାଳିନ୍ଦ୍ରୀ ନାଗେଶ୍ୱର, ନାମ ମୋ କାଳିନ୍ଦ୍ରୀ ନାଗେଶ୍ୱର। ବହୁତ ବହୁତ ଧନ୍ୟବାଦ ଆଜ୍ଞା। ହଁ, ବହୁତ ଖୁସି। ଏଇଟା ହେଲା ଏ ତାଲପଦର ନାଟର ଏଇ ଗୀତଟା। ଆଜ୍ଞା, ବହୁତ ଖୁସି ଲାଗଲା, ବହୁତ। ସେଇ ନାଟକରେ ମୁଁ କାଳୀ ସାଧକ ଅଭିନୟରେ ଅଭିନୟଟା କରୁଛି। ଆପଣ ଯେନ୍ କେନ୍ଦୁବନ୍ଧ ନାଟକରେ କରିଥିଲେ, ହଁ, ହଁ। ସେନାପତିର ଗୀତ ଗୋଟେ ଆମର ଦର୍ଶକମାନଙ୍କୁ ଜଣେଇ ଦିଅନ୍। ହେନ୍ତା କେଁ? ଆଜ୍ଞା। ଠିକ୍ ଅଛେ। ଆସ ଗୋ, ଆସ ଗୋ। ଆସ ଗୋ, ଆସ ଗୋ ମୋ ହାତରେ, ନିଅ ଗୋ, ନିଅ ଗୋ ତମ କୋଲରେ। ଆସ ଗୋ, ଆସ ଗୋ ମୋ ହାତରେ, ନିଅ ଗୋ, ନିଅ ଗୋ ତମ କୋଳରେ। ଦିଆ ନିଆ ଅଛି, ସୁଯୋଗ ଆସିଛି, ଦିଆ ନିଆ ଅଛି, ସୁଯୋଗ ଆସିଛି। ଝୁମ୍ ଝୁମ୍ ରାତିରେ କି ମଜା ରେ। ଏ, ଆରେ ଟିକେ ଆସୁନ। ବହୁତ ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା। ଆଜ୍ଞା। ଇ ଗୀତଟା ବହୁତ ଖୁସି ଲାଗ୍ସି ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ଆପଣକେ ବି ବହୁତ ଖୁସି ଲାଗିଥିବା, ଯେହେତୁ ମୋ ସହିତ ଆପଣ ହିରୋଇନ ଭୂମିକାରେ ଅଂଶଗ୍ରହଣ କରିଥିଲେ। ଆଜ୍ଞା। ସେ କେନ୍ଦୁବନ୍ଧରେ। ଆଜ୍ଞା। ଆଚ୍ଛା, ଆପଣ ସହିତ ଯୋଉ କେନ୍ଦୁବନ୍ଧ ନାଟକରେ ସେନାପତି ଅଭିନୟରେ ଆପଣ ସହିତ ଯେନ୍ ରୋମାନ୍ସ ଜିନିଷଟା ଥିଲା, ଆଜ୍ଞା। ଆପଣକେ ଖରାପ ଲାଗୁଥିଲା ନା ଭଲ ଲାଗୁଥିଲା? ନିଶ୍ଚିତ ଭାବରେ କହିବି ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର ପ୍ରଶ୍ନ ଟେ ପଚରାଇଲେ ଆପଣ। ହଁ, ହଁ। ତ ବହୁତ ଖୁସି ଲାଗୁଥିଲା। କାଏଁ ଖୁସି ଲାଗୁଥିଲା କି ବେଲେ ଏତ୍କି ସୁନ୍ଦର ଅଭିନୟ ଗୋଟେ ଆମେ ଦର୍ଶକ ମାନକେ ଜଣେଇଥିନୁ। ହଁ, ହଁ। ଆରୁ ସେ ଅଭିନୟରେ ଦର୍ଶକ ମାନେ ଖୁସି ହଉଥିଲେ। ହଁ, ହଉଥିଲେ, ହଉଥିଲେ। କରୁଥିଲେ। ହଁ, ହଁ, ହଁ। ତ ଏଇ ଅଭିନୟଟା ଦେଖିକରି ଲୋକମାନର ମନ ଭିତରେ ଚଡ଼କ ପଡୁଥିଲା। ବର୍ତ୍ତମାନ ବହୁତ ଖୁସି ଲାଗୁଥିଲା। ହଁ, ହଁ। ବର୍ତ୍ତମାନ ସେ ପୁରାଣ ଯଦି ଆଜି ପର୍ଯ୍ୟନ୍ତ ଚାଲିଥିତା, ଆଜ୍ଞା। ବେଲେ ସମସ୍ତେ ଲୋକ୍ ସେ ଅନୁଷ୍ଠାନରେ ରହିଥାନ୍ତେ। ହଁ, ଆଜ୍ଞା। ଆରୁ ସେ ଅଭିନୟରୁ ଆରୁ ଅନେକ ଗୁଡ଼ା ଜିନିଷ ବି, ଆଜ୍ଞା। ବାହାରିଥିତା, ନାଇଁ କେଁ? ଆଜ୍ଞା, ଆଜ୍ଞା। ହଁ। ଯାହା ହଉ, ଏତିକିରେ ମୁଁ ସମାପ୍ତ କରୁଛି। ଆଜ୍ଞା। ଜୟ କଳା। ଜୟ କଳା, କଳାହାଣ୍ଡି, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ହ୍ୟାଲୋ ଦର୍ଶକ ବନ୍ଧୁ, ଆସନ୍ ଦେଖମା ଯେ କି ଆମର୍ ନାଟକର ଗାଡ଼ି ଚଲାସନ୍, ଯେ କି ଆମର୍ ଜୀବନକେ ନିକେ ସୁରକ୍ଷିତ ଭାବରେ ନେଇ କରି ଆନସନ୍, ଇଟା ହଉଛେ ତାକର୍ ଦାୟିତ୍ୱ। ତ ଆସନ୍ ତାକର୍ ବିଷୟ କିଛି ଜାଣମା, ସୁନ୍ଦର କଥା ମାନେ। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ନାଁ, ଗାଁ, ଠିକଣା ଟିକେ ଆମର ଦର୍ଶକ ମାନକେ ଜଣେଇଦେଲେ ବହୁତ ଖୁସି ଲାଗତା ଆଜ୍ଞା। ମୁଁ କପୁର ମହାଲ, ମହମ୍ମଦପୁର ପଞ୍ଚାୟତ, ଆଜ୍ଞା। ରେବଣ୍ଡା ଥାନା। ଆଜ୍ଞା। ଖୁବ୍ ବଢ଼ିଆ ହଉଛି, ବହୁତ ସୁନ୍ଦରରେ ତମମାନେ ଅଭିନୟ କରୁଛ। ଆଜ୍ଞା। ଆର୍ ଲୋକକେ ଆଗ୍ରହ କରୁଛ। ଆଜ୍ଞା। ଖୁବ୍ ବଢ଼ିଆ ଲାଗୁଛି। ଆଜ୍ଞା, ଆପଣଙ୍କର ନାଁ ଟିକେ ଆମର ଦର୍ଶକ ମାନକେ ଜଣେଇଦେଲେ ବହୁତ ଖୁସି ଲାଗତା ଆଜ୍ଞା। କପୁର ମହାଲ, ଅଭିମନ୍ୟୁ ରାଉତ, ପିକଅପ୍ ଚଲାସି। ଆଜ୍ଞା। ଆରୁ ତମ ନଟୁଆ ପାର୍ଟି ସବୁ ଭଲ୍ ବଢ଼ିଆ ଲାଗୁଛ। ଆଜ୍ଞା। ସବକର୍ ସାଙ୍ଗେ ଭଲ୍ ମିଶି ଫିରି କରି ଅଛୁ, ଭଲ୍ ଅଛୁ ଆରୁ। ମା ବୁଆ ଭଲିଆ କରି ଅଛୁ। ତ ବଢ଼ିଆ ଲାଗୁଛେ। ଆଜିକେ ହେଇଗଲା ନା, 12 ଦିନ ହେଇଗଲା ନା। ଘରେ ବି ଯିବାର ନାଇଁ ନା। ଆଜ୍ଞା। ଖାଲି ବାହାରେ ବାହାରେ ରହି ଯାଉଛୁ ଆଉ। ଏ ଘର କଥା ବିଷୟରେ ପଡୁଥିବା। ହଁ, ପଡୁଥିବା ନା। ଆଜ୍ଞା, ଆଜ୍ଞା। ତ ଯେହେତୁ ସେ ଅଛନ୍ ଆମର୍ ଇ ଡ୍ରାଇଭର ଆଜ୍ଞା, ଆମର୍ ଜୀବନକେ ନିକେ ସୁରକ୍ଷିତ ଭାବେ ନେଇକରି ଆନୁଛନ୍। ଭଗବାନଙ୍କ କୃପାରୁ। ଭଗବାନଙ୍କର ଦୟାନୁ, ଆଶୀର୍ବାଦନୁ ଆମେ ନେଇ ଦେଖଲା ଗାଁ ବି ଦେଖୁଛୁ, ନାଇଁ ସେ ଆଜ୍ଞା? ଦୁନିଆକେ ବୁଲୁଛୁ। ଦୁନିଆକେ ବୁଲୁଛୁ। ନେଇ ଦେଖଲା ଗାଁ ଦେଖି ବି ନାଇଁ ପାରଥିତୁ ଏନ୍ତି। ହଏ। ଯାହା ହଉ, ଇ ନାଟକ ଗୁଟେ ଅଛେ, ଅନୁଷ୍ଠାନ ଗୁଟେ ଅଛେ ବୋଲିକରି ଆମେ ଏତ୍କି ଗାଁ ଦେଖୁଛୁ, ଏତ୍କି ଜାଗା ଦେଖୁଛୁ, ନେଇ ଦେଖଲା ଗାଁ ଦେଖୁଛୁ, ନେଇ ଦେଖଲା ଲୋକ୍ ଦେଖୁଛୁ। ଆଜ୍ଞା। ଲୋକ୍ ସାଙ୍ଗେ ପହଚାନ ଚାନ ହଉଛୁ। ଆଜ୍ଞା। ଚିହ୍ନା ଜଣା ବହୁତ ଲୋକ୍। ଆରୁ ସବୁ ଲୋକର୍ ସାଙ୍ଗେ ଖୁସି ବାସିରେ ରହୁଛୁ ଆଉ। ଆଜ୍ଞା। ଏନ୍ତି କରି ଆମର୍ ନାଟକ ଭଲ ପାଇବା ଦିଅନ୍ ଆଜ୍ଞା। ଜୟ କଳା। ଜୟ କଳାକାର। ହ୍ୟାଲୋ। ଝୁମରା ନି ଲାଗବାର୍, ଓଭର ନାଇଟ୍ ଡ୍ୟୁଟି କରିଛେଁ, ଫେର୍ ବି ଗାଧି ଫାଧି କରି ଭାତ ଖାଇ କରି ଆରାମସେ ଶୋଇଛେଁ। ମୋର୍ ନାଁ ହଉଛେ ଋତୁରାଜ ମାଝୀ, ମୋର୍ ଗାଁ ହଉଛେ ନାଗପେଣି ଚନ୍ଦ୍ରପଡ଼ା, ମୋର୍ ବ୍ଲକ୍ ହଉଛେ ଜୟପାଟଣା, ଡିଷ୍ଟ୍ରିକ୍ଟ ହଉଛେ କଳାହାଣ୍ଡି। ଆପଣ ଏଇଟା କେଁ ଅଭିନୟ କରୁଛନ୍ ତାଲପତ୍ର ନାଟକରେ? ତାଲପତ୍ର ନାଟକରେ ଗୋଟେ ଛୋଟିଆ ଅଭିନୟ କରସି, ଯେନ୍ଟା କି ମନ୍ତ୍ରୀ ରୋଲ୍। ମନ୍ତ୍ରୀ ଗୀତ ଗୋଟେ କହିଦିଅ। ମନ୍ତ୍ରୀ ଗୀତ୍ ବୋଇଲେ ମୁଇଁ ତ ତିନ୍ ଚାରିଟା ନାଟକ କରିଛେଁ, କି ନାଟକ ଗୀତ୍ କହିବି? ଇ ତାଲପତ୍ର ନାଟକର ମନ୍ତ୍ରୀ ଅଭିନୟ ଗୀତ। ଠିକ୍ ଅଛେ। ଆହେ ମହାରାଜ, ମନୁ ଚିନ୍ତା ତେଜ, ଆହେ ମହାରାଜ, ମନୁ ଚିନ୍ତା ତେଜ, ଶୁଣ ମୋର ଗିର ରାଜେଶ୍ୱର ଠାକୁର, ସାହା ହେବେ ଆମକୁ ପ୍ରଭୁ ଭୋଳା ଶଙ୍କର। ଦୋଷ ନଥାଇ ମଣିଷ ହୁଏ ଏଠି ଦୋଷୀ, ଓଠ ପିଏ ଆଖି ଲୁହ ପାରେ ନାହିଁ ହସି। ଦୋଷ ନଥାଇ ମଣିଷ ହୁଏ ଏଠି ଦୋଷୀ, ଓଠ ପିଏ ଆଖି ଲୁହ ପାରେ ନାହିଁ ହସି। ସତ ପରି ଲାଗେ ଛଳନାର ଶବ୍ଦ। ଆପଣାର ଲୋକ ଦିଏ ଯେ ଦରଦ। ପାପ ନ କରିବି ଏଠି ବିନା କାରଣରେ, ଜୀବନ କରୁଛି ଅନୁତାପ। କହିବାକୁ ଲାଜ ଶୁଣିଲେ ପାପ, କହିବାକୁ ଲାଜ ଶୁଣିଲେ ପାପ, କହିବାକୁ ଲାଜ ଶୁଣିଲେ ପାପ, କହିବାକୁ ଲାଜ ଶୁଣିଲେ।